ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንዳትሌኮ አክባር ቀድም እግልኩም። እሰልፍ ለዐባይ አርእሱም። እት አቅሊም ምግብ እባ ገብአ መርመራ 15 ነፈር ኮሮና ክም ረክበዮም ተአከዳ። እዳረት አቅሊም ግብለት በሐር ቀየሕ ወራታት ጌማመት ወእት ስታት ሐዳስ አድገት። አቅሊም ጋሽ ባርካ መትነፍዖት ዐሳ ለለአትናይት ወራት ክምሰል ገለ አትአመራ። ሸዐብ ዐለም እሕትፋላት ሰነት ሐዳስ እብ ቴሌቪዝዮናት እግል ልታብዐ ትጀበረ። አላፍ ዒራቅይን ህለዮት ዴሽ አሜሪካ እት ዐዶም ለልትቃወም አሴራር ሰላም ወደው። እስራኤል ምን ቀዛ ለትለከፈ እተ ሰዋሪክ መደረት ክምሰል ኢአጅራ አትአመረት። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዮም እት መራክዝ ምርመራ ወክልኮል አቅሊም ምግብ እባ ገአ ናይ ላቦራቶሪ መርመራ፣ 15 መዋጥን ቫይረስ ኮሮና ክምሰል ረክበዮም ተአከደ። ህቶም ህዬ ክልኦት ምን መርከዝ ክልኮል፣ 13 ህዬ ምን መራክዝ መርመራ ትገብኦ። ዐናዊኖም ክልኦት ምን ገጀረት፣ ክምሰልሁመ ኦር ኦሮት ምን ደንበ ሰምበል፣ ጸጸራት፣ ፓራዲዞ፣ ጎዳይፍ፣ ሰምበል፣ እምባደርሆ፣ እምባጋልያኖ፣ መዐስከር ደንደን፣ ማይተመናይ፣ ቪያ ጅዳ ወአርበዐት አስመራ ቶም። እሊ ክና እንደ ሀለ፣ ቫይረስ ኮሮና እንደ ረክበዮም ከእት እስብዳልየት አቅሊም ምግብ መራዐየት ገብእ እግሎም ለዐለው 17 መዋጥን እንደ ሐየው ትሳርሐው። እብ አሳስ እሊ ዓም ዕልብ ናይላ ቫይረስ ኮሮና ለጸንሐ እቶም፣ አስክ እላ ዮመት 80,026 ባጽሕ ሀላ። 7763 ምን እሎም እንደ ሐየው ለትሳርሐው፣ 76 ለሞተው፣ 187 ሄኒ አስክ እላ እት እስብዳልያት መራዐየት ገብእ እግሎም ለህሌቶም። ውዛረት ዓፍየት 1 ጃንዌሪ ሰነት 2022። እዳረት አቅሊም ግብለት በሐር ቀየሕ ናይ ሖል ወራታታ ጌመመት ወስታት ሽቁል ሰነት 2022 እቱ ህድግ ወዴት። እሊ ለከስስ ተቅሪር ብና፣ ተፋሲሉ ሄኔ ምን ሓምድ አቡበከር። እዳረት እቅሊም ግብለት በሐር ቀየሕ እሰነት 2021 እት መጃላት እጅትማዕየት፣ እቅትሳድ፣ ስያሰት ወብዕድ ናይለ ሰርገለ ወራታት እግል ትጌምም፣ ዮም 28 ወ29 ዲሰምበር እት መዲነት ዐሰብ ሰርገለት። ሓክም እቅሊም ግብለት በሐር ቀየሕ ሰፊር ሙሐመድ ስዒድ መንታይ እተ አስመዐያ ከሊመት መክሰቲ፣ ደዓም እት አድመኖት ማይ ሲቶ እት ኩሉ ሙዲርያት ለትትሐመድ ፍገሪት ክምሰል ረከበት ምኑ፣ ፍንቱይ ህዬ እት መዲነት ዐሰብ ለአበረ ዐነድር እብ ብዕድ እግል በደሎት ወለከርበ እግል ልስኔ ለልትሐመድ ካድም ክምሰል ሰርገለ ሸርሐ። ሰፊር ሙሐመድ ስዒድ እንደ አትለ፣ እት መደት ዕምስ ወሕርስ ለሳድፍ ሞት እማት እግል አንቀሶት ለሰርገለ ለልትሐመድ ወራታት እግል አደቀቦት ለአንበተ ጅህድ ዝያድ እግል ልተላለ ትፋና። እብ አሳስ ለትቀደመ ተቅሪር፣ 11 መዳርስ ሐዲስ ልትበነ ሀላ፣ አሳናይ ለለአትሐዝዩ ለዐለ ሙአሰሳት ዓፍየት ወተዕሊም ክምሰል ሰነ፣ ለከደማት ህዬ እብ መጆብ ዐቦት ክም አርአ ወደሐ። ቴለል ሓለት ከረም እበ ከስስ እብ ዓመት 652 ሚሊ ሜትር ዝላም ክምሰል ዘልመት፣ ለህዬ ምነ ሐልፈ ሰኖታት ለደህረ ክምሰል ዐለ፣ እት 57 ሄክታር ምነ ዘረአ አካል ዝያድ 4000 ኩንታል እተይ ክምሰል ረከበ ተሐበረ። ዐማር ፈዋኪህ እግል ወሰዖት እበ ገብአ ሀለ ጅህድ ህዬ እት 70 ሄክታር ድንሽ፣ 35 ሄክታር ህዬ ተመር ልትዐመር ክምሰል ሀለ ለሸርሐ ለተቅሪር፣ አንሰሶት ደወርህ እግል አትናያት እበ ትነሰአት ምስዳርመ ዝያድ 24,000 ጨወጪት ወዘዐ። 1133 ዓኢለት ግዱዓት መትነፈዐት ጋብአት ክምሰል ሀለያ፣ ክምሰሌሁመ ጀምዕያት መጀልበት ዓሳ እግል አደቀቦት፣ ምስል ዘመናይ አብሳር ጀለቦት ዓሳ ለለአትአምር በርናምጅ ተእሂል ክምሰል ሰርገለ ወደሐ። ደንጎበ ሓክም እቅሊም ግብለት በሐር ቀያሕ ሰፊር ሙሐመድ ስዒድ መንታይ፣ ሰነት 2022 እት ዳፍዖት ገሽለት ቫይረስ ኮሮና እብ መሰባል እግል ልትከደም፣ ክምሰሌሁመ እት ኩሉ መጃላት አፍረዮት እግል አዜዶት ምን አውለውያት እዳረት እቅሊም ክምቱ ሸርሐ። ፈርዕ ውዛረት ርዝቅ በሐር አቅሊም ጋሽ ባርካ፣ መትመዳድ ወመትነፈዖት ዓሳ እት መጅተማዕ እግል ወቀሎት ለአትናይት ወራት ክምሰል ሰርገላ፣ ምን ዮም 28 እስክ 30 ዲሴምበር ሰነት 2021 እት መዲነት ባረንቱ እታ ወደዩ ጌማም ሐበረ። መስኡል ለፈርዕ አሰይድ መኮነን ግርማይ እተ ሀበየ ሸሬሕ፣ አተላላይ ዐሳ ክምሰል ሙነት እግል አድመኖት እት ታብዖት ዲብ ከዛናት ለፈረ ዐሳታት ክምሰልሁመ ለፈረ ዐሳታት እት መንፈዐት እግል ልውዐል ለገአ አትፋዝዖት፣ መሓደራት ወተእሂል እበ ከስስ ተውዴሕ ሀበ። ክም ፍገሪት ናይ እሊ ለገአ ጅህድ እት መሕበር ለትከምከመው መጀልበት ዐሳ ክምሰል ህለው ወወራታቶም ለለአትናይት ክምሰልቱ እንዴ ሐበረ፣ ውዛረት ርዝቅ በሐር እግል ዐቦቶም ለተአትሐዘ ሰዳይት ትወዴ ክም ህሌት አፍሀመ። መስኡል ውሕደት ዐማር ዐሳ አሰይድ ብርሃነ ተክለ እብ ተረቱ፣ እት አቅሊም ጋሽ ባርካ ለህለ መራክዝ ዐማር ዐሳ እግል አደቀቦት ወእት ቅያስ ናይላ ልጀለብ ዐሳ ተረት ለወደ አላት መጽእ ክምሰል ሀለ ሸርሐ። መስኡል ውሕደት በቃዐት ዐሳ ወመታብዐት አሰይድ ተስፋህይወት ተስፋጼን ህዬ፣ ዐሳ ለኢፈረ እቱ ከዛናት እግል ለአፍሬ ምና ናይ መስተቅበል በራምጃቶም ክምሰልቱ ወደሐ። አንፋር መሕበር መጀልበት ዐሳ እብ ተረቶም፣ እንቡት ለሀላ ወራት ፈዛዐት መጅተማዕ እት ዘይድ መጽእ ሰበት ሀላ፣ እግል ዝያድ ፍገሪት መጋድዕት መሻቀይ እግል ልትወጀድ ወእብ ትሉሉይ ተእሂል እግል ልትሀየብ አትፋቀደው። እት እዳረት ደዋይሕ ቡያ ሙዴርየት ገልዓሎ እት 90 ሄክታር እብ ጀሪፍ ልትዓመር ለሀለ ማሼላ እት ሓለት ሰኔት ክምሰል ልትረከብ ተሐበረ። መስኡል ለእዳረት ደዋይሕ አሰይድ እብራሂም ዑስማን እት ሀበየ ሐብሬ፣ ከረም አውል ወአውለት ካሽፍ ምንመ ዐለ፣ ሐረስቶት እት ወቅቱ ሰበት ሐርሰው ወመታብዐት ሰኔት ሰበት ወደው፣ ክምሰልሁመ ምን ደውለት ግዋረ ለበይእ ዕሽል አንበጣ ምን ጽባብሑ ሐንቲ መራቀበት ሰበት አታ ለዘርእ ሓለቱ ለትትሐመድ ክምሰልተ ሸርሐ። ለብጽሕተ ህሌት ደረጀት ፍገሪት ጅህድ ሐረስቶት ወሰብ ምህነት ሐርስ ክምተ እንዴ ሸርሐ ሄኔ፣ አካሎም አስክ ለአቱ ምን ባልዒን ወብዕድ ዴራይ እግል ዳፈዖት መታብዐቶም እግል ለአዚዶ አትፋቀዳ። ሐረስቶት እብ ተረቶም እት ድዋራቶም ለዘልመት ሕድድት ዝላም እት መናፍዕቶም እግል ለአውዑላ እበ ወዱ ለህለው ጅህድ ወምን ሰብ ምህነት ሐርስ ለረኩብ አጎማት እተይ ለቡ በርከት እግል ለአቱ መስኢት ክምሰል ቦም ሸርሐው። መሻረከት ሸዐብ እት በራምጃት ዐማር እብ ዓመት፣ ወራታት ሕፍዘት ማይ ወትርበት ወአትሳናይ ክጡጥ መዋሰላት ህዬ እብ ፍንቱይ ዛይደት ክምሰል ዐለት እዳረት ሙዴርየት ናቅፋ አከደት። ምስል መስኡሊን እዳራት ደዋይሕ፣ ሰብ ገጽ፣ ሜርሐት ደያናት ወናይ ሽቁል ሰብ ሽርከት እት ገአ ህድግ፣ ሙዲር ለሙዴርየት አሰይድ ያዕቆብ እድሪስ እተ ሀበየ ሸሬሕ፣ እት ሰነት 2021 ለትሰርገለ ወራታት ሕፍዘት ማይ ወትርበት ክምሰልሁመ ሽቅየት ወአትሳናይ ጸረጊት ናቅፋ ሮራ፣ ናቅፋ አግራዕ ወናቅፋ አፍዐበት ለሸምል ካድም፣ እብ ሰዳይት ኩሎም ጀህት ወመሻረከት ሸዐብ ሕሙድ ክምሰል ዐለ ወደሐ። እምበል እሊ፣ መስኖ ሐርስ ማሬት ወአግራዕ ክምሰል ሰነ፣ መዓያ ለአሳሰ ነዳፈት ድዋር ክምሰል ሰርገለት ለሐበረ አሰይድ ያዕቆብ፣ አስክ እለ እበ ሰርገለ በራምጃት ፍገሪት ዛይደት ፈዛዐት ክምሰልተ እንዴ ወደሐ፣ አተላለያ ደማን እግል ልርከብ ወእት ለትወቀለት ደረጀት እግል ትዕቤ ምን አውለውያት ሰነት 2022 ክምሰልቱመ አትአመረ። መሽተርከት እት ደንጎባ ድዋራቶም ለልትረከብ ለኢትወጠ ጽርግያ ዝያድ መቅደረቶም ሰበት ቱ፣ ሰዳይት ማሽኔሪ እግል ትግባእ እግሎም፣ መጋድዐት ዐመሲ ለጸንሕ እተ አካን ወእብር አምቡላንስ መትሐሳር እግል ልትሀየቡ፣ መሻረከት እት ተዕሊም እግል ዐበዮት ህዬ ዶር ዋልዴን እግል ኢዚድ አራእ ወፊናታት ቀደመው። እት አቃሊም ምግብ ወቅብለት በሐር ቀያሕ እግል ምስኩናም ጉድዓት አዋልድ አንሳት ክምሰልሁመ ዓኢላት ሹሀዳ 238 አልፍ ናቅፋ ለትትዋገም ሰዳይት እብ ማል ወዐፍሽት ገአት። ወአሳስ ለሐብሬ፣ መሕበር ወጠን ምስኩናም ምሕርበት ሐርብ ኤረትርያ እት ሆለንዳ መዲነት ሄልበርሰን ለነብሮ መዋጥኒን ሕሱራም ሰይድ ሚካኤል ተስፋማርያም ወጼውየቱ አሰይዳ ገነት ሀብተጽዮን ወምስል ብዕዳት አዋልድ አንሳት እብ መትዓዋን ዐውል 150 አልፍ ናቅፋ ፍርም ወለለውሰ እበ አለት፣ እት መዓስከር ደንደን እግል ለነብራ መራዐየት ለትገብእ እግለን አዋልድ አንሳት በረዐው። እምበል እሊ፣ በዐል መአሰሰት ሐጺን ወፍርም አሰይድ ናቴዎስ ተስፋይ፣ ዐውል 35 አልፍ ናቅፋ መሻቄ ፓስታ ፍርም ወምስሉ ለገይስ አላት በረዐ። እሊ ክና እንደ ሀላ፣ እት ደውለት ከነዳ ለነብራ አንፋር መሕበር ወጠን አዋልድ አንሳት ኤረትርያ፣ እግል 10 ጉድዓት አዋልድ አንሳት ስካን አቅሊም ምግብ፣ እግል ክል ምነን ከ3 አልፍ ናቅፋ ትበረዐያ። እብ ጀህት ብዕደት፣ ፈርዕ ሸቃለ ሕኩመት እት ሙዲርየት ፈሮ፣ ምን ናይ ወርሕ ማህየት አንፋር ለትፋገረ 23,400 ናቅፋ፣ እግል ሰለስ ዓኢለት ሹሀዳ፣ እግል ክል ምነን ከ7,800 ናቅፋ ሰዳይት ወደ። ሓይሳም መተቅብለትና ሐቆ እላ መትዓደይት አክባር ካርጅ። ለበዝሐ ሸዐብ ዐለም እግል እሕትፋላት ሰነት ሐዳስ 2022 ምን ቫይረስ ኮሮና እንደ ፈርሃ፣ እብ ትልፍዝዮናት ክምሰል እግል ልዕፈዩ ትጀበራ ትሸርሐ። ምናተ፣ እት ገሌ ድዋራት ሽሩጣት ዳፍዖት ናይለ ገሽለት እንደ ከየደው፣ እብ ብዝሐ ሸዐብ ክምሰል ጀመዓ ዔማታት አክባር ሸርሐያ። እሕትፋላት ሰነት ሐዳስ 2021ማ ቫይረስ ኮሮና እግል ዳፍዖት፣ ሸዐብ እት አብያቱ እንደ ገአ እግል ልዕፈዩ ጅቡር ክምሰል ዐለ ለልትፈቀድ ቱ። አላፍ ዒራቅይን እት ዮም 31 ዲሴምበር ህለዮት ዴሽ አሜሪካ እት ዐዶም ለልትቃወም አሴራር ሰላም ወደው። ዒራቅይን አምሪካ ጄሻ ምን ዐዶም እግል ተአፍግሮም ቀደም እላመ ሕድ ለሸብህ አሴራር ወዱ ክምሰል ዐለው ለልትፈቀድ ቱ። አሜሪካ ምን ሰነት 2003 እት ዒራቅ ትወድዩ ለህሌት ፊራሮ ዐስከርየት እት ዐድ ድቁብ መሻክል እንሳንየት፣ ኢመስኩበት ወመንበሮ እቅትሳድ እኪት ክምሰል ሰበባ መተቅብለት ናይለ አድዋር ለአፍህሞ። አምሪካ መሳልሐ እቱ እግል ተሓፍዝ እት ታሪክ ለበዝሐ ሰኖታት እት ሸፍ መዐደይ በሐር ክምሰል ሻረከት ተቃሪር ለሐብር። እት ዒራቅ ለወዴታ ሐድ 180 ቢልዮን ዶላር ለከለፈት ፊራሮ፣ 3.4 ትሪልዮን ዶላር ለልትዋገም ብትሮል ክምሰል ዘምተት ምኑ ለተቃሪር እብ ተውሳክ ለአፍህም። እስራኤል ዮም 1 ጃንዌሪ ምን ቀዛ ሳሩክ ክምሰል ትለከፈት አትአመረት። ምናተ፣ እባ እት አግዳም መዲነት ቴል አቪቭ ለትከረ ሳሩክ እት አዳም ለጀሬት መደረት ክምሰል ይሀሌት፣ ውዛረት ድፋዕ እስራኤል አትአመረት። እላ ቀድየት እበ ክስስ እብ ጀህት ፍልስጢን ለተሀየበ ሸርሕ አስክ እለ አለቡኒ። እስራኤል እት መንጠቀት ቀዛ ወግንራሪብ ምውዳቅ ጸሓይ እብ ትሉሉይ ትወድዮ ለህሌት ህጁማት፣ እት አዳም ወሙምተለካት መደረት ተአጀረ ክምሰል ጸንሐት ለሸርሐው ተቃሪር፣ እብ ጀህት ፍልስጢንይንመ እት ገሌ አውካድ ረድ ፍዕል አው በሊስ ልትነሳእ ክምሰል ዐለ ተቃሪር ለሐብሮ። አርእስ ለአክባር እብ ድግማን። እት አቅሊም ምግብ እበ ገአ መርመራ 15 ነፈር ኮሮና ክም ረክበዮም ተአከደ። እዳረት አቅሊም ግብለት በሐር ቀየሕ ወራታታ ገይመመት ወስታት ሐዳስ ህድገት። አቅሊም ጋሽ ባርካ መትነፈዖት ዐሳ ለለአትናይት ወራት ክም ሰርገለ አትአመረ። ሸዐብ ዐለም እሕትፋላት ሰነት ሐዳስ እብ ትልፍዝዮናት እግል ልታብዕ ጀበረ። አላፍ ዒራቅይን ህለዮት ዴሽ አሜሪካ እት ዐዶም ለልትቃወም አሴራር ሰላም ወደው። እስራኤል ምን ቀዛ ለትለከፈታ ሰዋሪክ መደረት ክምሰል ይአጅራ አትአመረት። ሓይሳም መተቅብለትና አክባር እብ ዓመት እትለ አትማም ህሌና ምስል ለአታርፍ።